la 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 सुंदरी सारे सारे परा अलक्षण आखि फुटी जाईची तते कि थारे के कहला जे ओ आरियो अरे दलु कोन ओ मारियो एति के आसे आई साई फुटिबो आई साई गडो एति आसिलु कोन धरि छिला ओ रह रह राई फुट एटा कोन खंडिया बंदूक रे गोटे फूल होळीचु कोन एटा एटा राई मोहनर राई हां ओ होळीची फूल अच्छा मिसिकिरी राई फूल ते लाज शरम नै ता खंडिया बंदूक सुतुली बांधे के आनिचु भांगी जाईची तू चुपचाप बस एसी नाचिबो सुन एटे सुंदर पंडित दर्शक खाली सभा टिके हलचल होची बोली टिके पाटी दुंड होची बोली गीत दबा कथा ए मंच रे पुओ गीत दबा दरकार उचित नुह श्रृंखलित दर्शक एपड़ मां मान को पई तू बस चुपचाप ए सतरे तमे केते सुंदर अहुरी सुंदर थेली सुंदरी केटा बाजुची देखिकरी बाजीबो बाजीबो तुम्हें गाय नाचे दुनिया को कोमल कोमल करी दियो सुंदरी कोमल अरे तू मोहिरा गोरी मोहिराई मोहिड़ाई तू बस रे ये टुपुर बचा नाचरी थी तारा कौन होला ए जगो ताकू जगो कौन होची तमर कौन होची अरे तू मोहिरा गोरी मोहिराई सेपटे ओ माय लॉर्ड ओ माय लॉर्ड ए ये टुपुर बचा नाचरी थी मोर छाती भीतर कोंटा बाजे टीन टीन मोर छाती भीतर कोंटा बाजे टीन टीन मोर छाती भीतर कोंटा बाजे टीन टीन मोहिरा गोरी मोहिराई टुपुर बचा नाचरी थी मोर छाती भीतर कोंटा बाजे टीन टीन मोर छाती भीतर कोंटा बाजे टीन टीन मोर छाती भीतर कोंटा बाजे टीन टीन बाहरले चिड़िया खाना हुक्क मरी के हसौची रे जम्मा हसौची जम्मा कमाई हसुची इंदी कहिलु ए झटी का पुआ हे का ए चश्माटा खंडिया रोय नाक तळे निसु काई छोटी हैची ए नाक तले लंबा निश थिला सार आपण माने समस्त जानि छंदी 1999 अक्टोबर मासरे आसिला 29 तारिख रे महाबात्या बात्या सहित निस गाई छोटी हला कह एबे सिना सब कोठा घर होई गला सते बेले सब माटी कांथ आउ दक्षिण हावा खाइबा पाई आ मो बो गोटे जला मुही तैयारी करतला सर महाबात्या पवन घरे पशिबो बोली मो बो गोटे छिंडा अखाटे चुंटा दे देला जतले महाबात्या घू घू सु सु करी घर द्वार उडैकरी जतले गछपत्र भांगिला मु सेई घरे बइथली सेई जला मुहीरु चुंटा टिकी बाहर कर देली
হঠাৎ মহাবাତ୍যা পবন নিশକୁ আটাপ কলা ଓହୋ ନିଶକୁ ଆକ୍ରମଣ ଯେତେବେଳେ ଘିରି ଘିରି କରିକି ଗଛ ଉପଡେଇଲା ଭଳିଆ ଉପଡେଇବାକୁ ଚାହିଁଲା ହଁ ସାଙ୍ଗେ ସାଙ୍ଗେ ଦାବି ଦେଲି। ଆଚ୍ଛା ମଝି ତକ ରହିଲା ଉଭୟ ପାର୍ଶ୍ୱରୁ ଉଡେଇକି ନେଇକି ପଳେଇଲା। ମଝିତକ ରହିଲା ଦି ପାର୍ଶ୍ୱରେ ଉଡେଇକି ନେଇକି ଚାଲିଗଲା। ସେଇଦିନକ ଉଭୟ ପାର୍ଶ୍ୱରୁ ନିଶ ଆଉ ଉଠିଲାନି। ସାର୍ ପାରାଦୀପ ଏଡସବାର ଅଞ୍ଚଳରେ ହଜାର ହଜାର ଲୋକ ମରିକି ପଡ଼ିଲେ ପଡ଼ିଲି ସିଏ କଣ ଉଠିଲେ? ନା ଉଠିଲେନି କେତେ ଗାଈ ଗୋରୁ ଛେଳି ମେଣ୍ଢା ମରିକି ପଡ଼ିଲେ ପଡ଼ିଲେ ସିଏ କଣ ଆଉ ଉଠିଲେ? ନା ଉଠିଲେନି କେତେ ମହା ମହାଦ୍ରୁମ ଗଛ ଉପୁଡ଼ିକି ପଡ଼ିଲେ ସିଏ କଣ ଆଉ ଉଠିଲେ? ନା ଉଠିଲେନି ସେଇ ଦିନଠୁ ଆଉ ଏ ଦୀପା ଖନିଶ ଉଠିଲେନି। ତମ ମାନସକୁ କହିଲି ଟିକେ ହାତ ମାରିଦିଏ ଉଠୁ, ଦିଥର ହାତ ମାଇଲା ଉଠୁନି। ଟଗର ଗଛରୁ ଆଇ ଦଉନୁ, ଟଗର ଗଛ ନହେଲେ ମନ୍ଦାର ଗଛ। ଦୂରାଇ ଦୂରାଇ ରହି ପାରୁନାହିଁ, ଧୀରେ ଧୀରେ ପ୍ରେମ ହୋଇଗଲା ରେ। ଦୂରାଇ ଦୂରାଇ ରହି ପାରୁନାହିଁ, ଧୀରେ ଧୀରେ ପ୍ରେମ ହୋଇଗଲା ରେ। ଦୂରାଇ ଦୂରାଇ ରହି ପାରୁନାହିଁ, ଧୀରେ ଧୀରେ ପ୍ରେମ ହୋଇଗଲା ରେ। ଦୂରାଇ ଦୂରାଇ ରହି ପାରୁନାହିଁ, ଧୀରେ ଧୀରେ ପ୍ରେମ ହୋଇଗଲା ରେ। ମନକୁ ଦିଏ ମୋର ଗୋଟିଏ ହୃଦୟ, ତା ପାଖେ ମନ ମୋର ରହି ଲାଜ ଶରମ ନାହିଁ। ବଉଳ ତୁ କଲେଜ ଆସିଲୁଣି? ହେଲେ ତୁ କୋଉଠି ଛିଡାଇଛୁ? ହ୍ୟାଲୋ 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 କିଏ କହୁଛ? କୋଉଠି ଲାଗିଛି? ଏଇଟା ହଉଛି ଫାୟାର ଷ୍ଟେସନ। କୋଉଠିକି ଲଗେଇଛ? ରଙ୍ଗ ନମ୍ବର। ଏଇଟା ହଉଛି ଦମକଳ ଅଫିସ। କୋଉଠିକି ଲଗେଇଛ? ହ୍ୟାଲୋ କୋଉଟେ ସନ ଲଗାଉ ଲଗାଉ କୋଉଟେ ସନ ଲାଗୁଛି ଆମ୍ବ ଗଛରେ ନିଆଁ ଲାଗିଲେ ପେଟ ପଣସ ଗଛଟା ଜଳୁଛି। ଏ ଆମ୍ବ ଗଛରେ ନିଆଁ ଲାଗିଲେ ପେଟ ପଣସ ଗଛଟା ଜଳୁଛି। ହ୍ୟାଲୋ ହ୍ୟାଲୋ ବଉଳ ତୁ କୋଉଠି? ଆଲି ତୁ କୋଉଠି? ମୁଁ ବର୍ତ୍ତମାନ ମଧ୍ୟ ଖଣ୍ଡିଆ କଲେଜରେ। ମଧ୍ୟ ଖଣ୍ଡ କଲେଜ ପାଖରେ। ଆଲେ ତୁ ବେକା ଆସୁନୁ କଣ ଛେଳି ଚରେଇ ଯାଇଥିଲୁ? ଆଲେ ନାଇଁ ଲୋ ମୁଁ ମାଙ୍କ ପାଖକୁ ଆଇଛି। ଆଇଲୁ ବଉଳ କଣ କହୁନୁ? ଏଇଠି ସେ ବାରି ପଡା କଣ୍ଡକ୍ଟରଟା ନୁହେଁ, ମତେ ଖାଲି ଆଖି ମାରି ଦେଇଗଲା ଲୋ। ଆଲେ କଣ୍ଡକ୍ଟର ଆଖି ମାରୁଛି ନା ଇଏ ବସ୍ ବାଲା ଆଖି ମାରି ଦେଇଛି? ଏଇଠି ଶୁଣିଲୁ କଣ? ମତେ ପାସ ଲାଗିଲାଣି, ମୋ ମୋବାଇଲଟା ଧ। 30,000 ଟଙ୍କା ମୋ ମୋବାଇଲ ଭାଙ୍ଗିବୁନି। ନାଇଁ ଲୋ ଗୋଟେ କାମ କରିବୁ, ପାସେ ବସିବୁ, ଏ ବସ୍ ପଛପଟକୁ ଯାହାରି ସେଇଠି ଶୀଘ୍ର ଏକ କରିକି ଆସିବୁ। ଦେଖିବୁ କେହି କୋଉଆଡେ ନଥିବେ, ଯେମିତି ଲୁଚିକିରି ବସିବୁ, ଆମକୁ ଲାଜ ମାଡ଼ିବ ଯେ। ଏ ଆମ୍ବ ଗଛରେ ନିଆଁ ଲାଗିଲେ ପେଟ ପଣସ ଗଛଟା ଜଳୁଛି। ଆମ୍ବ ଗଛରେ ନିଆଁ ଲାଗିଲା ପେଟ ପଣସ ବରଷା ଛିଟା ପରି ତୋ ପ୍ରେମ ବରଷା, ଚଲା ବାଟକୁ ମୋର ଓଦା କଲା ରେ। ବରଷା ଛିଟା ପରି ତୋ ପ୍ରେମ ବରଷା, ଚଲା ବାଟକୁ ମୋର ଓଦା କଲା ରେ। ବରଷା ଛିଟା ପରି ତୋ ପ୍ରେମ ବରଷା, ଚଲା ବାଟକୁ ମୋର ଓଦା କଲା ରେ। ବରଷା ଛିଟା ପରି ତୋ ପ୍ରେମ ବରଷା, ଚଲା ବାଟକୁ ମୋର ଓଦା କଲା ରେ। ଆଖିରେ ଆଖି ଦେଲୁ ଏମିତି ସପନ, ରାତି ସାରା ନିଦ
রক্ষা করিবে প্রভু বনমালী রক্ষিথিবে সেই প্রভু ভগবান ইয়ে রক্ষা করিথিবে হরি ভগত জীবন জয় জয় জগন্নাথ জলবাসী জয় জয় নারায়ণ চরাচর শশী জয় জয় দুর্গা রূপ পঞ্চধা তোহর ইয়ে নানা রূপে যুগে যুগে হেউ অবতার তুহি পার্বতী আবর অটুয়া দিমাত বিভার নিবারণে হইয়ছ জাত তুহি জয়া বিজয়া গতি অটু বুড়াণী সবানী শিবানী তুমে ভবানী রুদ্রাণী ଆସନ୍ତୁ ଆଜ୍ଞା ଯେତେବେଳେ ଭୀଷ୍ମକୁ ଗୋଟେ ସଭା କାର୍ଯ୍ୟକ୍ରମ କରିଥିଲେ ହେ ମୋର